ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུན། སྐྱོད་པ་ཏེ་ནེ་དེ་རིང་ང་ཏང་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་ཏེ་ནེ་7སྐྱོད་ཇུ། སྐྱོད་པ་ད་ཚེས་པ་7ནེ་ཞག་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་ལ་ཏེ་ནེ་བསྙེན་བཀུར་ཞུས་ཚད་ཡང་ཏེ་སྐབས་པ་ཆོ་འཕྲུལ་ཅི་འདྲ་ན་མཛད་ཏེ་སྐོར་ལ་ཞུ་ན་ཇུ། ཏེ་ནེ་ཚེས་པ་7ནེ་ཞག་ཏེ་ནེ་འོ་ད་བསྙེན་བཀུར་མཛད་མཁན་པོ་ཏེ་ནེ་ད་ང་ཏང་ཤཱཀྱའི་རིགས་རྣམས་ཞུས་ཏེ་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་ལགས་ས་ང་ཏང་ཤཱཀྱ་ཞུ་ནོག་པ་ལ། ཤཱཀྱའི་རིགས་ཀ་བོ་བྲམ་ཟེའི་རིགས་དང་རྒྱལ་པོའི་རིགས་ཏེ་ནེ་ཤཱཀྱའི་རིགས་ཞུས་ཏེ་ཡོད་ནོག་པ། ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་ཁོ་རང་ཤཱཀྱའི་རིགས་སུ་སྐུ་བལྟམས་ཏེ་ནོག་པ་ལ། འཁྲུངས་ཅེས་པོ་ཤཱཀྱའི་རིགས་ག་འཁྲུངས་ཏེ་ནོག་པ། སྐྱོད་པ་ཁོང་རང་ཏེ་ནེ་རིགས་ཀ་བོ་ཤཱཀྱའི་རིགས་ཀྱི་ཏེ་ནེ་མི། ད་ན་ཤཱཀྱའི་རིགས་ཀྱི་ཏེ་ནེ་མི་རྣམས་ནི་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་ལ་བསྙེན་བཀུར་མཛད་ཀ་རག་ཇུ། བསྙེན་བཀུར་མཛད། བསོད་སྙོམས་ཕུལ་ལ་མཛད། ཏེ་ཟུག་ཕུལ་ལ་མཛད་དེ་ནོག། ཏེ་སྐབས་པ་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་རྫུ་འཕྲུལ་ཅི་སྟན་ན་མཛད་ཀ་རག་ཞུ་ན། འོ་ད་ཏེ་སྐབས་པ་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཁོང་རང་འཁོར་ཏེ་ནེ་འཁོར་མང་པོ་བཞུགས་སེ་རྒྱག་པ་ཐུབ་པ་སངས་རྒྱས་བཅོམ་ལྡན་འདས་སི་འཁོར་དང་བཅས་པ་དེ་དག་ཐམས་ཅད་ཏེ་ཚང་མ་ཏེ་ནེ་སྣང་བ་ཙོགས་ཤིག་རང་རང་རང་ལ་བསམ་བློ་ཙོགས་སུ་སྣང་བ་དང་མཉམ་པོ་རང་རང་མིག་འཕྲུལ་ག་ཟུག་རེ་མཐོང་ཀ་རག་ཞུ་ན། ཏེ་ནེ་རང་རང་ཏེ་ནེ་འཁོར་ལོས་སྒྱུར་བའི་རྒྱལ་པོ་གྱུར་མཁན། ཏེ་ནེ་འཛམ་བུ་གླིང་ན་འཁོར་ལོས་སྒྱུར་བའི་རྒྱལ་པོ་ཟེར་ན་མ་དཀོན་མོ་ནོག་པ། འོ་ད་ཏེའི་ནང་ནེ་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་འཁོར་ཀུན་རང་རང་ཏེ་ནེ་འཁོར་ལོས་སྒྱུར་བའི་རྒྱལ་པོ་གྱུར་ཏེ། ཏེ་ནེ་རིན་པོ་ཆེ་སྣ་བདུན་དང་ཏེ་ན་ཙོགས་ཏེ་ནེ་འཁོར་ལོས་སྒྱུར་བའི་རྒྱལ་པོ་ཏེ་ནེ་འོ་ད་ཨ་ཟུག་གོ་ཅི་ཟེར་ཅེ་ན་འཁོར་ཕུན་སུམ་ཚོགས་པ་དང་ལྡན་པ། བློན་པོ་ཕུན་སུམ་ཚོགས་པ་དང་ལྡན་པ་ཏེ་འོ་ནེ་ཏེ་ནེ་འོ་ད་རང་ང་ཏེ་ནེ་འོ་ད་ཨ་ཟུག་གོ་ཅི་ཟེར་བརྩི་བཀུར་ཅོ་ཅེས་དང་། ཏེ་ནེ་རང་མ་ནེ་ང་ཅན་ཏེ་ནེ་མ་ནེ་པད་འཁོར་ལོས་སྒྱུར་བའི་རྒྱལ་པོ་ཙོགས་ཏེ་ཙོགས་སེ་པད་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་དང་ལྡན་པ་ཡོད་མཁན་ཏེ་ཟུག་རེ་ཏེ་ནེ་འོ་ད་རྫུ་འཕྲུལ་སྟན་ན་མཛད་དེ་ཏེ་ནེ་འཁོར་ཚང་མ་ལ་རང་རང་ཏེ་ཟུག་མཐོང་ཀ་རག་ཞུས་སེ་འདུག་ཞུ། ཞུ་ད་ཏེ་བོ་ཏེ་ནེ་ང་ཏང་དག་ས་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ནི་ཏེ་ནེ་ཅི་གསུངས་མཛད་དེ་འདུག་ཞུ་ན། བཟང་པོ་གཉིས་པ་ཤཱཀྱའི་ཚོགས་རྣམས་ཀྱི། ཏེ་ནེ་བསོད་ནམས་ཞིང་བཞུགས་འཁོར་རྣམས་རེ་རེ་ཡང་། རིན་ཆེན་བདུན་ལྡན་འཁོར་ལོས་སྒྱུར་རྒྱལ་གྱི། ཕུན་ཚོགས་མཆོག་ཏུ་སྤྲུལ་ལ་ཕྱག་འཚལ་ལོ་ཞུས་སེ། ཏེ་ནེ་བཟང་པོ་གཉིས་པ་ཞུས་སེ་ཏེ་ནེ་ད་ཏེ་བོ་ཚིག་ཏེ་ཏན་ཏན་ཅིག་ཧ་མ་གོ། དོན་དག་པོ་ཏེ་ནེ་ཚེས་པ་7ནེ་ཞག་ག་ཏེ་ནེ་ཤཱཀྱའི་ཚོགས་རྣམས་ཀྱི་ཤཱཀྱའི་ཏེ་ནེ་རིགས་ཀྱི་ཏེ་ནེ་ཚོགས་རྣམས་ཀྱི་བསོད་ནམས་ཞིང་བཞུགས་འོ་ཟེར་ཏེ་ཏེ་རྣམས་ཀྱིས་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་ལ་བསྙེན་བཀུར་མཛད་དེ། འོ་ད་ཁོང་རྣམས་ཀྱི་བསོད་ནམས་ཡུལ་དུ་བཞུགས་པ་མཛད་ཀ་རག། ཏེ་སྐབས་པ་ཏེ་ནེ་སངས་རྒྱས་སི་འཁོར་རྣམས་རེ་རེ་ཡང་རིན་ཆེན་བདུན་དང་འཁོར་ལོས་སྒྱུར་རྒྱལ་གྱི། ཕུན་ཚོགས་མཆོག་ཏུ་སྤྲུལ་ལ་ཕྱག་འཚལ་ལོ། ཏེ་ནེ་འཁོར་སངས་རྒྱས་སི་འཁོར་དང་བཅས་པ་ཏེ་རྣམས་ནི་ཏེ་ནེ་རང་རང་ཏེ་ནེ་འཁོར་ལོས་སྒྱུར་བའི་རྒྱལ་པོ་དང་མ་ཚད་རིན་པོ་ཆེ་སྣ་བདུན་དང་ལྡན་མཁན། ཏེ་ནེ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་དང་ལྡན་མཁན་ཏེ་ཟུག་རེ་ཏེ་ནེ་འཁོར་དང་བཅས་པ་ལ་ཏེ་ཟུག་རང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 ་ཏེ་ཙོགས་སེ་སྣང་བ་ཚོར་བ་འབྱུང་ཅེས་མ་ཚད་ཏེ་ཙོགས་སེ་འཁོར་ཕུན་སུམ་ཚོགས་པ་དང་རིན་པོ་ཆེ་སྣ་བདུན་ལ་སོགས་པ་ཏེ་ཟུག་ཡོད་མཁན་ཏེ་འོ་ད་འཁོར་རུ་ན་ཏེ་ཟུག་རེ་མཐོང་ཀ་རག་ཞུ་ཞུ། ཏེ་བོ་ཁྱེར་ཏེ་ན་ང་ཏང་ཏེ་ནེ་བོད་ཟ་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་7ནེ་ཞག་ག་ཏེ་ནེ་ཆོ་འཕྲུལ་འགྲན་ཅེས་པོ་འོ་ད་ཏེ་བོ་ཞུ་ཏེ་བོ་ཡིན་ནོག་ཞུ་ཅེས་ཨིན། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཞུ་ལེ། ཏེ་ནེ་ཚད་པོ་ཞུ་ཤིན།